ໂປຣເຈັກໃໝ່ ໂປຣເຈັກໃຫຍ່ ໃຫ້ທິດາລາວກັບຄືນໄປສ້າງຄວາມສຸກໃຫ້ບ້ານເກີດ. ຄອນເສີດນີ້ຈະເກີດຂຶ້ນຫຼືບໍ່ ມັນຂຶ້ນຢູ່ກັບພໍ່ໆແມ່ໆ ຕ້ອງໄດ້ຊ່ວຍເຫຼືອກັນ. ທັກທາຍສະບາຍດີ FC ແຟນຄລັບ ມາພົບມາພໍ້ກັນຊ່ວງສາຍໆ ບ່າຍໆເນາະ ກ່ອນຈະຮອດເວລາກິນເຂົ້າທ່ຽງ ເຮົາກໍມາພົບມາພໍ້ກັນອີກຈັກຄລິບໜຶ່ງກໍແລ້ວກັນ. ເລື່ອງລາວໃນຄລິບນີ້ ຂ້ອຍໄປເຫັນມື້ຄືນນີ້ ຕອນພໍ່ພູ ສີວິໄລ ກັບແມ່ເຜິ້ງ ກຳລັງຈະເດີນທາງເນາະ ກຳລັງຈະເດີນທາງພາລູກໆເຕົ້າໆ ໄປທີ່ງານຄອນເສີດສົ່ງທ້າຍປີເກົ່າຕ້ອນຮັບປີໃໝ່ ຢູ່ທີ່ບ້ານເສຍກຳ PK ເຈົ້າຂອງເຕັນ ຫຼືວ່າເຈົ້າຂອງໂຮງງານຜະລິດເຕັນ ທ່ານຜູ້ຊົມ FC ແຟນຄລັບ. ແລ້ວຂ້ອຍກະໄດ້ຍິນ ແລະ ກະຈັບເນື້ອໃນໃຈຄວາມຂອງພໍ່ພູແມ່ເຜິ້ງ ມີ FC ແຟນຄລັບ ເພິ່ນມາແນະນຳແນວທາງທີ່ດີ ເປັນເລື່ອງລາວດີໆເນາະ ເພາະວ່າຢູ່ທາງຝັ່ງໄທ ທິດາລາວບໍ່ສາມາດຮັບການຮັບງານໄດ້ເຕັມສະປີດ ເພາະມັນຍັງຕິດຂໍ້ກົດໝາຍບາງຂໍ້ ທ່ານຜູ້ຊົມ FC ແຟນຄລັບ. ເພາະສະນັ້ນແລ້ວ ຄັນຈະຢູ່ທາງຝັ່ງໄທແບບນີ້ຕໍ່ໄປ ມັນກະຍັງຮັບບໍ່ໄດ້ເຕັມຮ້ອຍ ມັນຈະເຮັດໃຫ້ກະແສຂອງນ້ອງທິດາລາວແບບດຣອບລົງ ດຣອບລົງ. ເພາະສະນັ້ນ FC ແຟນຄລັບເພິ່ນກະສະເໜີແນວທາງ ຢາກຈະພາກັນເນາະ ຮ່ວມແຮງຮ່ວມໃຈ ຜູ້ລະເລັກລະນ້ອຍວ່າຊັ້ນເດ ເລື່ອງເຄື່ອງຊົງເຄື່ອງສຽງ ເລື່ອງເວທອກເວທີ ຈັດງານຄອນເສີດເນາະ ສ້າງຄວາມສຸກສະໜຸກສະໜານໃຫ້ກັບບ້ານເກີດ ບ້ານເກີດເປັນບ້ານເກີດແທ້ໆໄດ໋ ໂຕບ້ານໂພນຍານາງ ບ້ານທີ່ມີເຮືອນພໍ່ແມ່ນ້ອງທິດາລາວຢູ່ ມີເຮືອນພໍ່ເຖົ້າແມ່ເຖົ້າຢູ່ ແລ້ວອີກກິດຈະກຳໜຶ່ງທີ່ແມ່ເຜິ້ງກັບພໍ່ພູເພິ່ນຄິດເອົາໄວ້ແລ້ວແຫຼະ ວ່າຢາກເຮັດຫຍັງເກາະ ຜ້າປ່າສາມັກຄີບໍ ເພື່ອຢາກລວບລວມເງິນທີ່ໄດ້ມາໄປຊື້ອຸປະກອນການສຶກສາ ເປັນຕົ້ນແມ່ນຄອມພິວເຕີເອີຍ ເຄື່ອງຂອກເຄື່ອງຂຽນເອີຍ ມອບໃຫ້ກັບໂຮງຮຽນຢູ່ທີ່ບ້ານໂພນຍານາງ ບ້ານເກີດເມືອງນອນຂອງນ້ອງທິດາລາວນັ້ນເອງ. ທີ່ຜ່ານມາຊົນນະບົດຢູ່ທາງຝັ່ງລາວນີ້ ໂອກາດທີ່ຈະໄດ້ຈັບຄອມພິວເຕີ ໂອກາດທີ່ຈະໄດ້ເຫັນຄອມພິວເຕີ ມີໜ້ອຍເຕັມທີ່. ຄັນມີກໍຈະເປັນມີໂຮງຮຽນມັດທະຍົມແບບນີ້ມີ, ແຕ່ວ່າຄັນຖ້າເປັນປະຖົມ ໂອກາດທີ່ຈະມີຄອມພິວເຕີ ບາງທີຄູອາຈານຍັງບໍ່ມີຮອດຄອມພິວເຕີທີ່ຈະໃຊ້. ເພາະສະນັ້ນ ອັນນີ້ເປັນຄວາມຫວັງ ເປັນຄວາມຫວັງທີ່ຍິ່ງໃຫຍ່ມະຫາສານ ເກີດມາຈາກແນວຄິດຂອງ FC ແຟນຄລັບ ແລ້ວກະແນວຄິດຂອງພໍ່ພູແມ່ເຜິ້ງ. ແຕ່ວ່າພໍ່ພູກໍບອກວ່າ ຄິດມັນຄິດໄດ້ ເປັນແນວຄິດທີ່ລ້ຳເລີດ ແລະ ມີຄຸນຄ່າ, ແຕ່ຈະເຮັດແນວໃດນັ້ນນາ ມັນຈະເຮັດໃຫ້ແນວຄິດໂຕນີ້ມັນເກີດຂຶ້ນມາໄດ້. ສານຕັ້ງຕົ້ນມັນຢູ່ທີ່ຈຸດໃດ? ມັນຢູ່ທີ່ໃຜ? ພໍ່ພູແມ່ເຜິ້ງກໍບໍ່ມີກຳລັງທີ່ຈະເຮັດ. FC ແຟນຄລັບເພິ່ນກະໄດ້ມານຳສະເໜີ ແລ້ວສານຕັ້ງຕົ້ນມັນກໍຕ້ອງຢູ່ນຳພໍ່ໆແມ່ໆທັງສອງຟາກຝັ່ງແມ່ນ້ຳຂອງ ແລ້ວກະ FC ແຟນຄລັບຢູ່ທາງຕ່າງແດນ. ຖ້າຫາກວ່າໄດ້ເຫັນຄລິບມື້ວານນີ້ຂອງພໍ່ພູ ສີວິໄລ ຫຼືວ່າເຫັນຄລິບຂອງເຈເບົາລາວຄລິບນີ້ ກໍຢາກໃຫ້ທຸກຄົນກົດໄລກົດແຊໄປ. FC ແຟນຄລັບຂອງກຸ່ມບ້ານສີວິໄລລວມໆແລ້ວເກືອບເປັນລ້ານ. ເພິ່ນບອກວ່າ ຂໍຈັກເລັກຈັກນ້ອຍກໍໄດ້ນະ ຜູ້ລະບາດ 2 ບາດ ລວມກັນມັນກໍອາດຈະກໍ່ໃຫ້ງານນີ້ເກີດຂຶ້ນມາໄດ້. ພວກເຈົ້າຄິດເບິ່ງວ່າບ້ານໂພນຍານາງອາດຈະບໍ່ເຄີຍມີເວທີໝໍລຳ ອາດຈະບໍ່ມີເວທີຄອນເສີດໄປຕັ້ງຢູ່ຫັ້ນຈັກເທື່ອ, ອາດຈະເປັນເວທີແລກເນາະ ເພື່ອເຮັດໃຫ້ນ້ອງທິດາລາວມີຊື່ສຽງໂດ່ງດັງຂຶ້ນຕື່ມ. ຄົນລາວທັງ 7 ລ້ານຄົນຮູ້ຈັກນ້ອງທິດາລາວ ອາດຈະບໍ່ຮອດລ້ານເທື່ອ. ຖ້າເຮົາສາມາດເຮັດແບບນີ້ໄດ້ ກະແສຂອງນ້ອງທິດາລາວມັນຈະກະເຕື້ອງຂຶ້ນອີກຕື່ມ. ຈາກງານຢູ່ຝັ່ງລາວອາດຈະບໍ່ມີຫຼາຍ ມັນກໍຈະມີຄົນມາຈ້າງການຈ້າງງານຂຶ້ນຫຼາຍຕື່ມ. ສິ່ງທີ່ FC ແຟນຄລັບເພິ່ນນຳສະເໜີມາ ກະເພື່ອນ້ອງທິດາລາວ ເພື່ອກະແສຂອງນ້ອງທິດາລາວ. ຢາກໃຫ້ທຸກຄົນໄປຟັງຄລິບນີ້ສັ້ນໆ ຈັກເລັກຈັກນ້ອຍ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປ. ຄົນດີມາກເລີຍນະ ເພິ່ນບອກວ່າ ມີແຕ່ຄວາມຄິດບວກທັງນັ້ນເລີຍ ໃຫ້ເອົາຄອນເສີດໄປລົງ ຄືຈັດຄອນເສີດໃຫ້ທິດາລາວເມືອຍາມບ້ານເ ສີຍໆ ຄືຢາກຈະໃຫ້ນ້ອງນີ້ໄດ້ເຕັມທີ່ກັບງານໄງ ໃຊ່ຄ່ະ ເພາະວ່າຕອນນີ້ຢູ່ທີ່ໄທນ້ອງທຳໄມ່ໄດ້ເຕັມທີ່ ຄ່ະ ຄືເພິ່ນບອກວ່າ ຄ່າເຄື່ອງສຽງເທົ່າໃດ ນັກດົນຕີ ຄ່າແດນ ແດນເຊີ ຄ່າສະຖານທີ່ ລວມສີ່ຢ່າງນີ້ມັນເທົ່າໄຫຼ່ ແລ້ວກໍເຮົາກໍມາຄຸຍກັນດູ ແລ້ວກໍຄົນລະ 5 ບາດ 10 ບາດ ຊັບພອດ ເພື່ອເປັນແບບຄອນເສີດທິດາລາວເມືອຢາມບ້ານນະຄະ ໃຫ້ຫຼິ້ນຟຣີເລີຍ ຄົນມາເບິ່ງກໍເບິ່ງຟຣີ ໃຫ້ຄົນມາດູຟຣີເລີຍ ປາດທິໂທ ຄວາມຄິດເຈົ້າແມ່ນເຮັດໃຫ້ຂ້ອຍຂົນຄີງລຸກເລີຍເນາະ ນະຄະ ມັນຈະໄດ້ເປັນແບບສິນລະປິນລາວຄົນແລກທີ່ແບບຢືນບົນເວທີແລ້ວມີແບບກັບບ້ານ ໄປທຳກິດຈະກຳອະໄລສັກຢ່າງໜຶ່ງ ອາດຈະເປັນຜ້າປ່າ ກັບໄປໂຮງຮຽນ ອີ່ຫຍັງປະມານນີ້ນະຄະ ເພິ່ນກໍສະເໜີໄອເດຍມາ ແລ້ວກໍເອີ້ນວ່າເປັນໄອເດຍທີ່ດີມາກ ມັນກໍເປັນຄວາມຮູ້ສຶກໜຶ່ງທີ່ຢູ່ໃນໃຈຄ່ະວ່າ ຢາກຈະທຳຜ້າປ່າກັບໄປທີ່ໂຮງຮຽນບ້ານໂພນຍານາງ ຊຶ່ງເປັນບ້ານເກີດຂອງນ້ອງນະຄະ ໃນເລື່ອງຂອງ ເອີ້ນວ່າອຸປະກອນການຮຽນ ຢ່າງເຊັ່ນ ຄອມພິວເຕີ ເຄື່ອງປຣິ້ນ ປະມານນີ້ຄ່ະ ຢາກຈະ ໃຊ່ຄ່ະ ຢາກຈະຈັດສັນຄອມພິວເຕີໃຫ້ເດັກໆທີ່ລາວໄດ້ຮຽນຄອມພິວເຕີ. ທິດາລາວ ທີ່ໂຮງຮຽນໜູມີຄອມພິວເຕີໃຫ້ຮຽນໄໝລູກ? ໄມ່ມີຄ່ະ. ນະ. ເຫັນບໍ່ທຸກຄົນ? ມັນເປັນແນວຄິດທີ່ດີ. ພວກເຈົ້າລອງຫຼັບຕາເບິ່ງ ຖະໜົນຫົນທາງເປັນຖະໜົນລູກລັງສີແດງ ຂີ່ໄປກໍມີແຕ່ຂີ້ຟອກຂີ້ຝຸ່ນ ເຂົ້າໄປຜ່ານປ່າດົງພົງໄພ ໄປທະລຸໃສ່ໝູ່ບ້ານແຫ່ງໜຶ່ງ ຍັງມີກິ່ນອາຍ ກິ່ນສາບຄວາຍ ກິ່ນສາບໂຄນ ໃຫ້ປິວເຂົ້າມາເຕະຈະມູກ. ຍາມນີ້ເປັນຍາມໜາວ ແຕ່ຕົກຮອດ 8 9 ໂມງຂຶ້ນມາກໍລົມພັດວອຍໆ ແສງແດດສ່ອງເຂົ້າມາ ເຫັນຜູ້ເຖົ້າຜູ້ແກ່ນັ່ງສຸມໄຟກັນຢູ່ກ້ອງຕາລ່າງ ນັ່ງສຸມໄຟກັນຢູ່ກ້ອງຕົ້ນໄມ້ໃບຫຍ້າ ໂອ້ລົມພູດຄຸຍ. ເຊິ່ງບັນຍາກາດລັກສະນະແບບນີ້ຢູ່ທາງພາກອີສານ ຊອກຫາເບິ່ງໄດ້ຍາກແລ້ວ. ເພາະອີ່ຫຍັງ? ຄວາມຈະເລີນ ຄວາມພັດທະນາເຂົ້າມາທົດແທນເນາະ ສິ່ງເກົ່າໆມັນກໍຈະລົບເລືອນຫາຍໄປ. ຖ້າຢາກເຫັນຕ້ອງໄດ້ຂ້າມມາປະເທດທີ່ດ້ອຍພັດທະນາກວ່າ. ເພາະສະນັ້ນແລ້ວ ທຸກຄົນຖ້າໄດ້ຮ່ວມໂຄງການນີ້ ຖ້າໄດ້ຮ່ວມໂປຣເຈັກນີ້ ພວກເຈົ້າຈະມີຄວາມສຸກທີ່ສຸດ. ພວກເຈົ້າຈະໄດ້ຍ້ອນກັບຄືນໄປຕົນເອງໃນໄວເດັກອາຍຸ 6 7 ປີ ຖ້າໄດ້ມາຢຽບດິນແດນແຫ່ງນີ້. ໝ່ອງທີ່ບໍ່ພັດທະນາບໍ່ໝາຍຄວາມວ່າຈະບໍ່ເຮັດໃຫ້ທຸກທ່ານມີຄວາມສຸກໄດ້. ບາງຄົນກໍວ່າ ຢູ່ໃນເມືອງໃຫຍ່ມີຄວາມສຸກກວ່າ ໄດ້ເຫັນຕຶກລາວບ້ານຊ່ອງ ໄດ້ເຫັນຫຍັງເກາະ ໂທລະທັດ ທີວີ ຖະໜົນຫົນທາງ ຕຶກສູງ ໄຟແສງສີ. ແຕ່ຢ່າລືມທຸກມື້ນີ້ ຄົນທີ່ຢູ່ເມືອງຫຼວງ ມັກໄປຊອກຫາຄວາມສຸກຢູ່ບ້ານນອກຄອກນາ, ມັກໄປຊື້ບ້ານສວນຢູ່ແຈນັ້ນ, ມັກໄປຊື້ບ້ານສວນຢູ່ແຈນີ້. ຄົນຢູ່ບ້ານນອກແລ່ນເຂົ້າເມືອງໃຫຍ່ ຢາກເຫັນໄຟແສງສີ, ເຊິ່ງມັນຕົງກັນຂ້າມກັນ. ປຽບສະເໝືອນພີ່ນ້ອງຢູ່ທາງຝັ່ງໄທ FC ແຟນຄລັບທິດາລາວຢູ່ທາງຝັ່ງໄທ ຢູ່ທີ່ເມືອງຈະເລີນຮຸ່ງເຮືອງ ຢູ່ທີ່ເມືອງຈະເລີນຮຸ່ງເຮືອງ ໄດ້ສູບອາກາດທີ່ຄ່ອນຂ້າງວ່າບໍ່ບໍລິສຸດ, ອາກາດເປັນພິດ, ມີໂຮງຈັກໂຮງງອກໂຮງງານ, ລົດລາຫຼາຍ. ຖ້າໄດ້ກັບຄືນມາຢູ່ແຖວຊົນນະບົດ ແຖວບ້ານນ້ອງທິດາລາວ ກໍຈະໄດ້ຮັບເອົາອາກາດສົດ ປອດທີ່ສົດໃສ, ອາກາດທີ່ສົດໃສ, ໄດ້ເຫັນວິຖີຊີວິດຕອນສະໄໝຊຸມເຈົ້າຍັງເປັນເດັກນ້ອຍ. ຄວາມສຸກມັນຈະຫຼັ່ງໄຫຼເຂົ້າມາ ທ່ານຜູ້ຊົມ FC ແຟນຄລັບ. ແລ້ວເລື່ອງລາວເຫຼົ່ານີ້ມັນຈະເກີດຂຶ້ນຫຼືບໍ່? ມັນເປັນພຽງແຕ່ຄວາມຄິດ ແລະ ຄວາມຝັນ. ຂ້ອຍກໍຫວັງວ່າມັນຈະເກີດຂຶ້ນໄວໆນີ້. ຖ້າຫາກວ່າ FC ແຟນຄລັບທັງສອງຟາກຝັ່ງແມ່ນ້ຳຂອງ ແລະ ຢູ່ທາງສະຫະລັດອາເມລິກາ ຮ່ວມແຮງຮ່ວມໃຈກັນ, ມັນຄົງເກີດຄວາມສຸກມະຫາສານໃຫ້ກັບບ້ານເກີດນ້ອງທິດາລາວແນ່ນອນ, ຂ້ອຍຄິດວ່າແນວນັ້ນນະ. ເອົາ ສຳລັບຄລິບນີ້ຂ້ອຍກໍນຳສະເໜີເລື່ອງລາວດີໆ ກ່ຽວກັບ FC ແຟນຄລັບທ່ານໜຶ່ງທີ່ເພິ່ນເຂົ້າມານຳສະເໜີໄອເດຍໃຫ້ກັບພໍ່ພູ ສີວິໄລ ເປັນໄອເດຍທີ່ບັນເຈີດທີ່ສຸດເທົ່າທີ່ຂ້ອຍເຄີຍໄດ້ຍິນມາກ່ຽວກັບນ້ອງທິດາລາວ. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນ ກໍສົ່ງຂ່າວມາຫາກັນໄດ້. ຝາກກົດໄລກົດແຊເລື່ອງລາວດີໆແບບນີ້ໃຫ້ກັບຄົນທັງສອງຟາກຝັ່ງແມ່ນ້ຳຂອງ ແລະ ຢູ່ທາງຕ່າງແດນໄດ້ຮັບໄດ້ຮູ້ນຳກັນໝົດສູ່ຜູ້ສູ່ຄົນ. ຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.